တႃႈၶႄႇ ဢူဝ်ႇၶေႇ ၵႃႈၼႆႉ ဢေႃႈ ၼမ်ႉတူၵ်းတၢတ်ႇၼႃႇၶႃႈ တေႃႈလဵဝ်ၼႆႉ ပဵၼ်ၼမ်ႉတၢတ်ႇၶႄႇၼႃႇၶႃႈ ႁဵတ်းႁႂ်ႈလႆႈ ၼမ်ႉတၢတ်ႇၶႄႇၼႆႉ ၼမ်ႉတူၵ်းတၢတ်ႇၶႄႇၼႃႇၶႃႈ ဢၼ်ၼႆႉ ၼမ်ႉတူၵ်းတၢတ်ႇၶႄႇၶႃႈ တီႈၼႆႈ ဢေႃႈ တၢင်းၼႆႉ ဢၼ်ႁၼ်တေႃႈလဵဝ်ၼႆႉ ႁွင်ႉဝႃႈ ၶုၼ်ပလၢင်ႇၼႆႉၵေႃႈ တေမီးပလၢင်ႇၽြႃးၸဝ်ႈၵွင်ၼႆႉၵေႃႈ